ܒܢܝ̈ ܐܘܡܬܢ ܡܘܚܒ̈ܐ، ܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܬܐ ܕܐܘܪܡܝܐ ܒܐܬܪܐ ܕܪܘܣܝܐ. ܐܕܝܐ ܐܝܬܠܢ ܦܪܣܬ ܚܕܟܡܐ ܕܩܝܩ̈ܐ ܥܒܕܚ ܬܦܩܬܐ ܥܡ ܐܪܚܢ ܡܘܚܒܐ، ܚܠܦܐܝܠ ܒܢܝܡܝܢ، ܩܕ ܐܬܝܐ ܝܠܗ ܠܡܬܐ ܕܐܘܪܡܝܐ ܡܢ ܐܬܪܐ ܕܐܒܗ̈ܬܢ. ܡܢܕܪܫ ܒܐܡܪܐ ܝܘܚ ܒܫܝܢܐ ܐܬܝܐ ܝܘܬ ܥܠ ܐܬܪܐ ܕܪܘܣܝܐ، ܒܫܝܢܐ ܐܬܝܐ ܝܘܬ ܓܘ ܡܬܐ ܕܐܘܪܡܝܐ، ܘܐܚܪܢܐ ܠܐ ܡܕܥܚ ܠܘܟ ܩܐ ܚܙܝܢ̈ܢ ܡܘܚܒ̈ܐ، ܩܐ ܦܪ̈ܓܢܢ، ܣܒܒ ܗܘܝܐ ܝܢܐ ܚܕܟܡܐ ܬܦܩܝܬ̈ܐ ܥܡܘܟ، ܒܝܕܥܝܐ ܝܢܐ ܐܢܬ ܡܢܝ ܝܘܬ، ܡܐܝܟܐ ܝܘܬ، ܡܘܕܝ ܫܘܠܢ̈ܐ ܒܥܒܕܐ ܝܘܬ. ܐܚܟܝ ܡܢ ܩܕܡܝܬܐ ܡܕܥܝ ܢܝܫܘܟ، ܐܬܝܬܘܟ ܥܠ ܐܬܪܐ ܕܪܘܣܝܐ. ܗܘܝܬ ܒܣܝܡܬܐ ܥܙܝܙܬܐ ܓܢܐ، ܗܠܒܬ ܚܕ ܚܘܠܡܐ ܝܗܘܐ ܩܕ ܬܦܩܚ ܗܘܐ ܚܕ ܝܘܡܐ، ܝܥܢܝ ܐܢܫܐ ܠܐ ܝܗܘܐ ܨܘܠܡܢܐ ܩܕ ܚܕ ܝܘܡܐ ܬܦܩܚ ܗܘܐ ܓܘ ܡܬܘܟܘܢ ܫܦܝܪܬܐ ܕܐܘܪܡܝ. ܗܠܒܬ ܪܒܐ ܚܕܝܢ، ܪܒܐ ܡܨܝܚܐ ܕܒܬܦܩܢ ܒܐܚܘܢܘ̈ܬܝ ܐܬܘܪ̈ܝܐ ܕܓܘ ܐܬܪܐ ܕܪܘܣܝܐ، ܦܪܝܫܐܝܬ ܐܢܝ ܕܒܚܝܐ ܝܢܐ ܓܘ ܡܬܐ ܕܐܘܪܡܝ، ܣܒܒ ܗܪ ܝܠܗ ܗܘ ܟܝܢܐ ܕܡܬܘ̈ܬܐ ܕܐܝܬܢ ܚܝܘ̈ܬܐ ܓܘܗ، ܟܬܝ̈ܬܐ، ܬܘܪ̈ܝܬܐ، ܗܝ ܚܝܘܬܐ ܕܡܬܐ ܒܣܝܡܬܐ، ܦܫܝܛܬܐ. ܐܢܐ ܗܕܟܐ ܡܢܕܝ ܝܠܝܦܢ، ܐܢܐ ܓܘ ܗܕܟܐ ܡܬܘ̈ܬܐ ܩܝܡܢ، ܐܝܟ ܡܬܝ ܣܪܣܢܓ. ܗܠܒܬ ܠܕܐܘܐ ܡܬܚܐ ܐܚܪܝܐ ܝܗܘܐ، ܫܩܠܢ ܝܗܒܠܢ ܥܡ ܚܕܟܡܐ ܐܚܘܢܘ̈ܬܐ ܕܠܐܟܐ ܓܘ ܐܬܪܐ ܕܪܘܣܝܐ، ܚܕܟܡܐ ܐܬܘܪ̈ܝܐ ܕܓܘ ܡܘܣܟܘ، ܩܕ ܐܝܬ ܗܘܐ ܠܗܘܢ ܬܚܡܢܬܐ ܩܕ ܐܬܢ ܗܘܐ ܠܐܟܐ ܐܝܟ ܒܫܡܐ ܕgroup ܕܐܝܬܠܢ ܐܝܟ ܪܘܫ. ܐܬܚ ܗܘܐ ܠܐܟܐ، ܫܪܟܚ ܗܘܐ ܓܘ ܕܐܢܝ ܥܒܕܘܝܬ̈ܐ ܕܥܒܕܝܬܘܢ ܠܐܟܐ، ܐܢܝ ܙܘܝܚ̈ܐ، ܡܬܚܐ ܕܟܡܐ ܝܘܡܐ، ܘܐܘܦ ܐܝܬܠܢ، ܒܬ ܗܘܝ ܠܢ ܚܕܟܡܐ ܬܦܩܝܬ̈ܐ ܒܚܝܠܐ ܕܐܠܗܐ ܐܝܟ ܚܕܟܡܐ ܠܘܡܕܐ، conference، ܒܘܬ ܙܒܛܢܬܐ ܕܐܪ̈ܥܬܐ، ܙܒܛܢܬܐ ܕܗܘܝܐ ܝܠܗ ܓܘ ܓܪܒܝܐ ܕܐܬܪܐ. ܩܕ ܠܐ ܡܪܝܚܢ ܒܘܫ ܙܘܕܐ، ܐܝܟ ܡܕܘܥܐ ܝܬ ܗܘܐ ܩܕ، ܒܩܘܪܐ ܝܬ ܗܘܐ ܩܕ ܐܢܐ ܡܢܝ ܝܘܢ، ܐܚܪܢܐ ܐܘ ܕܝܕܥ ܠܝ ܘܝܠܝܡ، ܐܘ ܕܝܕܥ ܠܝ ܚܠܦܐܝܠ، ܒܪܝܢ 93، ܗܕܝܐ ܒܩܪܝܐ ܝܘܢ ܓܘ ܒܝܬ ܨܘܒܐ ܩܬܘܠܝܩܝܬܐ ܕܐܪܒܝܠ، ܘܐܬܝܐ ܝܘܢ ܠܐܟܐ ܩܐ ܡܬܚܐ ܕܚܕ ܫܒܬܐ، ܘܐܝܟ ܕܡܘܕܟܪܝ ܪܒܐ ܝܘܢ ܚܕܝܐ، ܘܐܝܢܐ ܐܝܬ ܠܝ ܗܝܒܝ ܩܕ ܚܕܐ ܓܗܐ ܐܚܪܬܐ ܒܬ ܐܬܢ ܩܐ ܡܬܚܐ ܒܘܫ ܝܪܝܟܐ، ܘܗܡܙܡܚ ܘܬܦܩܚ ܘܚܕܪܚ ܒܘܫ ܡܢ ܣܒܒ ܐܕܝܐ ܥܕܢܐ ܚܕܟܐ ܒܘܫ ܥܝܩܬܐ ܝܠܗ. ܕܘܙ ܒܐܡܪܐ ܝܘܬ ܥܕܢܐ ܥܝܩܬܐ ܝܠܗ، ܘܦܪܣܬ ܠܐ ܝܠܗ ܗܘܝܐ ܥܡ ܐܢܫ̈ܐ ܗܡܙܡܚ، ܥܒܕܚ ܬܦܩܝܬ̈ܐ، ܦܪܣܬ ܠܐ ܝܠܗ ܗܘܝܐ ܚܕ ܫܘܠܐ ܥܒܕܚ، ܣܒܒ ܕܐܟܝ ܚܙܐ ܠܘܟ ܒܥܝܢܐ ܕܓܢܘܟ، ܡܢ ܩܕܡܬܐ ܗܠ ܒܠܝܠܐ ܗܠ ܩܕܡܬܐ، ܟܠܗ ܗܘܝܐ ܝܢܐ ܓܘ ܥܠܡܐ، ܓܘ ܕܐܢܝ ܙܘܝܚ̈ܐ، ܓܘ ܪܩܕܐ ܘܙܡܪܐ ܘܫܘܪܐ ܘܡܢܕܝܢ̈ܐ ܐܚܪ̈ܢܐ ܘܛܠܝܬܐ ܕܓܘܬܐ، ܘܐܕܝ ܥܠܡܐ ܟܠܗ ܝܠܗ ܩܡ ܟܠܒܐ ܕܡܬܐ، ܙܡܪ̈ܐ ܒܙܡܪܐ ܝܢܐ، ܐܢܝ ܐܪ̈ܚܢ ܟܠܗ ܒܪܩܕܐ ܝܢܐ ܘܪܒܐ ܨܦܝܝ ܥܕܢܐ ܡܥܒܘܪܐ ܝܢܐ. ܘܗܡܘܢܐ ܝܘܢ ܩܕ ܐܢܬ ܠܐ ܦܫܡ ܠܘܟ ܒܕܐܗܐ ܐܬܝܬܘܟ ܓܘ ܕܐܗܐ ܡܬܐ ܕܝܢ، ܘܪܓܫܬܘܟ، ܐܬܐ ܠܘܟ ܡܛܐ ܠܘܟ ܠܐܟܐ، ܐܬܐ ܠܘܟ ܡܛܐ ܠܘܟ ܟܣ ܐܬܘܪ̈ܝܐ ܕܪܘܣܝܐ. ܗܝ ܩܕܡܝܬܐ ܡܘܣܟܘ، ܡܢ ܒܬܪ ܗܕܐ 20 ܣܥܬ̈ܐ ܐܘܪܚܐ ܐܬܐ ܠܘܟ، ܗܠ ܡܛܐ ܠܘܟ ܠܐܟܐ. ܪܓܫܬܘܟ، ܡܘ ܚܙܐ ܠܘܟ، ܕܐܟܝ ܚܙܝܐ ܠܘܟ ܐܬܘܪ̈ܝܐ ܕܪܘܣܝܐ؟ ܗܘܝܬ ܒܣܝܡܬܐ ܠܕܐܘ ܒܘܩܪܐ. ܐܢܐ ܨܠܡܘܢܐ ܝܘܢ ܗܘܐ، ܐܢܐ ܐܬܝܐ ܗܘܐ ܓܘ ܛܝܪܐ ܡܢ ܐܣܛܢܒܘܠ ܩܐ ܡܘܣܟܘ. ܝܥܢܝ ܚܕܟܡܐ ܡܢܕܝܢ̈ܐ ܕܥܒܕܐ ܝܢܐ ܐܬܘܪ̈ܝܐ ܕܝܢ ܠܐܟܐ ܓܘ ܐܬܪܐ ܕܪܘܣܝܐ ܚܙܝܚ ܗܘܐ ܡܨܥܝܘܬܐ ܕܗܓܝܢܐ ܐܬܘܪܝܐ. ܐܝܢܐ ܒܕܐܗܐ ܚܘܒܐ ܓܘ ܕܐܢܝ ܕܝܠܝܬ̈ܐ، ܡܨܚ ܐܡܪܚ ܠܗܘܢ ܚܒܝܫܬ̈ܐ، ܓܘ ܟܠ ܚܕ ܡܢܕܝ، ܓܘ ܩܒܠܬܐ ܕܐܪ̈ܚܐ، ܓܘ ܒܫܠܬܐ، ܐܘܦ ܪܒܐ ܡܐܟܘܠܝܬ̈ܐ ܒܣܝܡ̈ܐ ܒܐܟܠܚ ܠܐܟܐ، ܓܘ ܐܣܘܪܐ ܕܝܗ ܥܡ ܐܘܕܠܐ، ܗܘ ܚܘܒܐ ܕܗܘܝܐ ܝܠܗ، ܐܚܪܢܐ ܐܘܦ ܗܪ ܐܘܦ ܥܕܥܐܕܐ ܗܘ ܗܘܝܐ ܝܠܗ ܫܡܗ ܚܘܒܐ. ܕܟܪܐ ܕ25 ܫܢ̈ܐ، ܒܚܝܠܐ ܕܐܠܗܐ ܝܘܡܐ ܕܙܝܚܚ ܠܗ، ܙܝܚܝ ܠܗ ܐܢܝ ܝܘܒܠ̈ܐ ܕܐܬܝ ܡܢ ܒܬܪܢ، 1000 ܫܢ̈ܐ ܕܚܘܒܐ. ܕܘܙ ܐܡܪܘܟ ܙܝܚܚ ܠܗ، ܒܠܟܐ ܕܒܬܪ ܚܕܟܡܐ ܫܢ̈ܐ ܡܢܕܪܫ ܒܬ ܐܬܬ ܟܐ ܚܙܘܝܚܐ. 100 ܓܘ 100، ܐܝܢܐ ܐܢܐ ܬܚܡܘܢܐ ܝܘܢ ܗܘܐ، ܐܘܦ ܩܐ ܚܕ ܡܢ ܚܒܪ̈ܘܬܐ ܕܐܬܪܐ ܐܡܪܢ ܗܘܐ ܩܕ ܐܗܐ ܙܘܝܚܐ ܩܡܘ ܐܘܦ ܐܚܢܝ ܠܐ ܝܘܚ ܥܒܕܗ ܬܡܐ، ܩܕ ܒܠܟܐ ܓܘ ܕܥܬܝܕ ܚܕܟܡܐ، ܠܐ ܐܚܟܝ ܐܢܐ، ܚܕܟܡܐ، ܚܕ ܟܢܘܫܬܐ ܡܢ ܥܠܝܡ̈ܐ ܒܐܬܝ، ܝܠ̈ܐ ܒܢܬ̈ܐ ܐܬܝ ܠܐܟܐ، ܚܕܟܡܐ ܡܢܘܟܘܢ ܐܬܝ ܠܐܬܪܐ ܙܝܚܝ ܠܗ ܬܡܐ، ܝܥܢܝ ܚܕ ܡܢܕܝ ܐܝܟ ܗܕܟܐ. ܪܓܫܬܐ ܕܡܓܕ ܝܗܘܐ ܪܒܐ ܒܣܝܡܬܐ، ܣܒܒ ܐܢܐ ܚܕ ܒܣܡܐ ܕܓܢܝ ܥܒܪܝ ܓܘ ܡܬܐ ܕܐܘܪܡܝ ܐܝܟ ܕܠܐ ܗܘܢ ܦܠܝܛܐ ܡܢ ܥܝܪܩ. ܝܥܢܝ ܠܐ ܝܘܢ ܚܙܝܐ ܚܕ ܦܘܪܫܘܢܝܐ ܡܢ ܡܬܘܬ̈ܐ ܕܝܢ، ܒܫܘܦܪܐ ܕܡܬܐ، ܐܚܟܝ ܛܘܪ̈ܢܐ، ܐܚܢܝ ܐܝܬܠܢ ܛܘܪ̈ܢܐ. ܐܝܢܐ ܕܡܓܕ ܗܘܝ ܒܣܝܡ̈ܐ ܟܠܗ ܐܬܘܪ̈ܝܐ، ܗܘܝ ܒܣܝܡ̈ܐ ܟܠܗ ܐܢ ܡܕܒܪ̈ܢܐ، ܗܘܝ ܒܣܝܡܬܐ ܥܕܬܐ ܩܕ ܓܘܪܒܐ ܝܢܐ ܩܕ ܚܡܝ ܠܗܘܢ ܥܝܕ̈ܐ، ܝܘܒܠ̈ܐ، ܡܣܦܝܢܘܝܬ̈ܐ ܓܘ ܟܠ ܚܕ ܡܢܕܝ. ܝܥܢܝ ܬܦܝܩ ܠܢ ܒܪܒܐ ܡܢ ܐܡܢ̈ܐ ܠܐܟܐ ܙܡܪ̈ܐ ܕܒܙܡܪܐ ܝܢܐ، ܝܥܢܝ ܒܪܬܡܐ ܕܘܙ ܒܙܡܪܐ ܝܢܐ، ܐܦܢ ܕܚܕܟܡܐ ܡܢܝܗܝ ܠܐ ܝܕܥܝ ܠܫܢܐ ܐܝܢܐ ܒܙܡܪܐ ܝܢܐ، ܪܒܐ ܨܦܝܝ. ܙܡܪ̈ܢ ܣܡܐ ܙܘܕܐ ܝܕܥܝ ܠܫܢܐ ܟܠܗ. ܐܢܝ ܕܐܘܕܝܘ ܐܢܬ ܚܙܝܐ ܠܘܟ ܝܘܡܐ ܕܥܒܪܐ، ܟܠܗ ܝܕܥܝ ܠܫܢܐ. ܝܗܘܐ ܪܒܐ ܒܣܝܡܬܐ ܩܐܠܝ ܕܡܓܕ، ܪܒܐ ܝܘܢ ܒܚܡܠܐ ܘܐܩܠܝ ܒܚܝܠܐ ܒܓܪܫܐ ܡܐܟܐ ܩܕ ܐܕܝܘܡ ܒܕܝܪܢ ܠܡܘܣܟܘ. ܐܝܢܐ 100 ܓܘ 100، ܐܝܐ ܠܐ ܝܠܗ ܐܬܝܬܐ ܐܚܪܝܬܐ، ܝܠܗ ܩܕܡܝܬܐ، ܐܝܢܐ ܠܐ ܝܠܗ ܐܚܪܝܬܐ، ܒܬ ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܚܙܚ ܕܐܟܝ ܒܠܚܡܐ ܡܢܢ، ܘܐܢܐ ܠܐ ܐܚܟܝ ܪܓܫܬܐ ܕܝܝ ܕܡܓܕ، ܡܚܘܒܢ ܬܢܢ ܙܘܝܚܐ ܕܚܘܒܐ ܕܟܪܐ ܕ25 ܬܡܠ ܫܘܪܐ ܠܗ، ܒܦܪܣܘܟ ܗܘܐ live، ܒܐܘܪܚܐ ܕܪܘܫ، ܒܚܙܝܐ ܝܗܘܐ ܐܬܘܪ̈ܝܐ ܕܝܢ ܓܘ ܥܝܪܩ، ܪܒܐ ܡܢܝܗܝ ܩܡ ܡܚܒܪܝ ܠܝ، ܐܘܦ ܐܢܝ ܠܐ ܝܗܘܘ ܗܘܡܢܐ، ܝܥܢܝ ܚܕ ܗܕܟܐ ܫܘܦܪܐ، ܚܕ ܗܕܟܐ ܒܝܕܚ ܓܘܪܬܐ ܒܪܩܐ، ܪܩܕܐ، ܚܕ ܡܢ ܪܒܝܬ̈ܐ ܩܡ ܡܚܒܪܐ ܠܝ ܪܒܐ ܚܡܠܬܐ ܝܗܘܐ ܒܪܩܕܐ ܕܒܪܩܕܐ ܝܢܐ ܠܐܟܐ، ܒܙܡܪܐ ܙܡܪܬܐ ܕܒܓܝܐ، ܝܥܢܝ ܩܕ ܠܐ ܝܗܘܐ ܨܘܠܡܢܬܐ ܩܕ ܐܬܘܪ̈ܝܐ ܕܓܘ ܪܘܣܝܐ ܒܙܡܪܝ ܒܓܝܐ، ܝܥܢܝ ܚܕ ܡܢܕܝ ܐܝܟ ܗܕܟܐ. ܐܬܘܪ̈ܝܐ ܕܪܘܣܝܐ ܟܠ ܡܢܕܝ ܥܒܕܝ. ܐܘܦ ܒܘܫܠܐ ܝܒܫܠܝ، ܒܘܫܠܐ. ܐܚܢܝ ܒܘܫܠܐ ܟܣܠܢ ܝܠܗ ܓܪܕܘ، ܩܐ ܕܐܝܢܝ ܐܡܪܚ ܒܘܫܠܐ. ܝܥܢܝ ܐܚܪܢܐ ܚܕ ܡܢܕܝ ܐܝܟ ܗܕܟܐ. ܒܣܝܡܐ ܪܒܐ ܥܙܝܙܐ، ܐܘܕܝܘ ܩܕܡܬܐ ܥܒܕ ܠܝ، ܩܕܡܬܐ ܠܐ، ܐܚܪܢܐ ܩܕܡܬܐ ܠܐ، ܚܕ ܫܪܘܝܐ ܝܠܗ ܟܘܬܪܐ ܕܐܟܝ ܝܕܥ ܠܘܟ، ܣܒܒ ܟܠܗ ܗܘܝܢܐ ܟܝܚܐ، ܘܐܢܓܚ ܥܝܢܬܢ ܦܬܝܚܐ ܝܠܢ، ܘܟܠܗ ܠܝܠܐ ܒܪܩܕܐ ܘܪܒܐ ܪܒܐ ܟܝܚܐ، ܘܥܕܢܐ ܕܟܘܬܪܐ ܗܘܐ ܥܡ ܙܡܪܢ ܡܘܚܒܐ ܘܠܬܪ ܥܙܝܙ، ܬܦܩ ܠܢ ܬܡܐ ܩܡ club، ܓܗܐ ܕܬܪܝ ܥܒܕ ܠܝ ܬܦܩܬܐ ܥܡܗ، ܚܕ ܓܗܐ ܝܘܡܐ ܕܥܒܪܐ ܥܒܝܕܚ ܗܘܐ ܘܐܕܝܘܡ، ܘܒܘܩܪܝ ܡܢܗ ܪܓܫܬܗ، ܕܐܟܝ ܒܚܙܝܐ ܝܠܗ ܐܘܪܡܝ، ܕܐܟܝ ܒܚܙܝܐ ܝܠܗ ܐܬܘܪ̈ܝܐ، ܗܘ ܐܡܝܪܗ ܐܢܐ ܒܥܝܢ ܐܡܪܢ ܩܐ ܟܠ ܙܡܪ̈ܢ ܡܘܚܒ̈ܐ ܟܡܐ ܕܐܝܬܠܢ، ܐܢܝ ܓܪܓ ܐܬܝ ܠܐܟܐ ܐܘܪܡܝ ܘܙܡܪܝ ܥܠ ܕܐܗܐ ܒܝܡܐ، ܟܠܝ ܘܙܡܪܝ ܘܚܙܝ ܒܥܝܢܬܐ ܕܓܢܗ ܕܐܟܝ ܐܗܐ ܥܠܡܐ ܒܪܩܕܐ ܝܠܗ ܘܕܐܟܝ ܐܗܐ ܥܠܡܐ ܩܒܘܠܐ ܝܠܗ ܙܡܪ̈ܐ. ܘܐܪܥܐ ܒܟܠܦܐ ܝܠܗ، ܗܝ ܕܘܙ ܝܘܬ. ܘܐܢܝ ܡܪܐ ܓܢܗ ܐܪܓܫܬܐ ܓܪܓ ܗܘܝ ܠܗܘܢ، ܣܒܒ ܗܡܙܡܚ ܗܩܚ، ܠܐ ܗܕܟܐ ܦܪܡܝ ܠܗ، ܠܐ ܪܓܫܝ ܒܝܗ. ܠܙܡ ܟܠܝ ܥܠ ܕܐܗܐ ܒܝܡܐ ܡܚܕܝ ܩܕ ܐܪܓܫܬܐ ܗܘܝ ܠܗܘܢ. ܝܥܢܝ ܩܡ ܡܙܒܛܬܐ ܕܐܝܐ ܗܡܙܡܬܐ، ܝܥܢܝ ܒܚܙܝܐ ܝܘܢ ܩܕ ܐܘܦ ܗܘ ܐܬܘܪܝܐ ܕܠܐܟܐ ܕܒܚܝܐ ܝܠܗ ܓܘ ܪܘܣܝܐ ܝܢ ܐܘܪܡܝ، ܐܦܢ ܕܠܐ ܝܠܗ ܒܝܕܥܝܐ ܠܫܢܐ، ܪܒܐ ܗܘܝܐ ܝܠܗ ܚܘܒܐ ܩܐܠܗ ܓܘ ܫܡܥܬܐ ܕܠܫܢܐ. ܝܥܢܝ ܬܡܠ ܐܝܓܗ ܕܩܪܐ ܠܝ ܫܥܪܐ ܒܚܙܝܐ ܝܘܢ ܨܠܐ ܠܝ ܚܕ ܥܕܢܐ ܒܟܝܐ ܗܘܐ، ܐܡܪܝ ܩܡ ܦܪܡܝܬ ܠܗ ܟܠܗ، ܐܡܪܗ ܦܠܛ ܠܗ ܠܐ ܝܕܥ ܗܡܙܡ ܒܠܫܢܐ ܕܓܢܢ، ܐܢ ܡܪܐ ܝܕܥܝܢ ܐܢ ܒܬ ܡܪܐ ܚܕ ܡܢܕܝ، ܝܥܢܝ ܒܠܫܢܐ ܕܓܢܢ، ܝܥܢܝ ܒܘܬ ܐܘܡܬܐ. ܝܥܢܝ ܐܘܦܢ ܕܠܫܢܐ ܠܐ ܝܢܐ ܗܡܙܘܡܐ، ܐܝܢܐ ܡܚܘܒܐ ܝܢܐ، ܝܥܢܝ ܐܘܦ ܐܢܐ ܒܛܠܒܐ ܝܘܢ ܡܢ ܟܠ ܡܛܟܣܝܬ̈ܐ، organizations ܕܝܢ ܩܕ ܦܠܚܝ ܦܘܠܚܢܝܗܝ ܗܘܐ ܚܕܟܐ ܩܐ ܓܠܘܬܐ ܕܐܬܘܪ̈ܝܐ ܕܗܘܝܐ ܝܢܐ ܓܘ ܫܪܟܐ ܕܐܬܪ̈ܘܬܐ، ܐܘܦ ܓܘ ܐܪܡܝܢܝܐ، ܓܘܪܓܝܐ، ܠܐܟܐ ܪܘܣܝܐ، ܩܕ ܗܘܐ ܚܕ ܓܫܪܐ ܒܝܠܢ ܘܒܝܠܘܟܘܢ ܠܐܟܐ، ܟܬܒ̈ܐ ܫܕܪܝ ܩܐ ܠܐܟܐ ܩܐ ܝܠܕ̈ܐ ܙܥܘܪ̈ܐ، ܪܒܐ ܝܠܗ ܐܢܢܩܝܬܐ ܩܕ ܝܠܕ̈ܐ ܙܥܘܪ̈ܐ ܝܠܦܝ، ܣܒܒ ܐܝܓܗ ܕܝܠܗ ܚܕܟܡܐ ܓܪܘܘܣܐ ܚܪܬܐ ܥܒܪܐ ܝܠܗ ܡܢܗ. ܝܥܢܝ ܡܦܠܚܚ ܐܢ ܟܠܗ ܐܘܪ̈ܚܬܐ، ܐܢ ܗܘܝܐ ܒܐܘܪܚܐ ܕܐܡܢܐ، ܐܢ ܗܘܝܐ ܒܐܘܪܚܐ ܕܟܬܒ̈ܐ، ܐܢ ܗܘܝܐ ܒܐܘܪܚܐ ܕܫܥܪ̈ܐ، ܩܕ ܩܐ ܡܠܦܬܐ ܕܠܫܢܐ. ܘܦܪܝܫܐܝܬ ܗܕܝܐ ܐܕܝܘܡ ܝܘܡܐ ܠܫܢܢ ܥܒܪܐ ܝܠܗ ܓܘ ܬܟܢܘܠܘܓܝܐ، ܥܒܪܐ ܝܠܗ ܓܘ mobile، iPhone، Samsung. ܒܐܬܝܐ ܝܠܗ ܓܚܟܝ ܣܒܒ Samsung ܕܝܚ ܟܡܝܪܐ ܒܘܫ ܨܦܝܬܐ ܝܠܗ ܡܢ iPhone. ܡܨܝܐ ܝܢܐ ܡܦܠܘܚܐ ܓܘ ܡܛܘܠܝܬ̈ܐ، ܓܘ games، ܩܕ ܝܠܕ̈ܐ ܙܥܘܪ̈ܐ ܛܠܥܝ ܠܗ ܘܝܠܦܝ ܩܕ apple ܝܠܗ ܚܒܘܫܐ، ܦܪܬܩܠܐ، ܝܥܢܝ ܐܝܟ ܕܐܝܐ. ܝܥܢܝ ܐܚܪܢܐ. ܘܠܐܟܐ ܐܕܝܐ ܗܘܡܙܡ ܠܘܟ ܒܘܬ ܟܬܒ̈ܐ، ܘܗܘܝܬ ܒܣܝܡܐ، ܡܘܝ ܠܘܟ ܡܘܡܛܝ ܠܘܟ ܩܬܢ ܚܕܟܡܐ ܟܬܒ̈ܐ ܡܓܠܝܬ̈ܐ. ܗܘܝ ܒܣܝܡܐ ܪܒܝ ܥܒܕܝܫܘܥ، ܪܒܝܬܐ ܣܘܣܢ، ܘܫܠܡܢ ܘܐܝܩܪܢ. ܐܢ ܒܚܙܝ ܠܗ ܐܗܐ ܚܘܪܙܢ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ، ܣܒܒ ܐܚܢܢ ܠܐܟܐ ܣܢܝܩܐ ܝܘܚ، ܠܝܬܠܢ ܟܬܒ̈ܐ، ܠܝܬܠܢ ܟܬܒ̈ܐ، ܠܝܬܠܢ ܗܕܟܐ ܡܢܕܝܢ̈ܐ. ܘܐܡܕܢ ܫܕܘܪܐ ܝܬܘܢ ܩܬܢ، ܪܒܐ ܒܚܕܝܐ ܝܘܚ ܘܒܬ ܡܦܠܚܚ ܠܗܘܢ، ܣܒܒ ܐܕܝܐ ܟܠܗ ܕܘܢܐ ܒܪܓܫܐ ܝܢܐ، ܟܠܗ ܐܝܬܠܗܘܢ ܐܗܐ ܡܪܓܫܬܐ ܘܐܝܬܠܗܘܢ ܬܚܡܢܬܐ ܩܕ ܠܙܡ ܝܕܥܝ ܠܗ ܠܫܢܐ، ܠܙܡ ܚܡܝ ܠܗ ܠܫܢܐ، ܘܕܘܢܐ ܝܠܕ̈ܐ ܙܥܘܪ̈ܐ ܡܠܘܦܐ ܝܢܐ. ܘܩܬܢ ܠܙܡ ܝܢܐ ܘܟܬܒ̈ܐ ܘܟܠ ܡܢܕܝܢ̈ܐ. ܗܘܝܬ ܪܒܐ ܒܣܝܡܐ، ܗܘܝ ܒܣܝܡܐ ܫܕܪܢܐ ܘܗܘܝ ܒܣܝܡܐ ܡܡܛܝܢܐ. ܒܣܝܡܐ، ܣܒܒ ܐܚܬܘܢ ܚܕܟܡܐ ܝܢܐ ܫܕܪܢܐ، ܚܕܟܡܐ ܝܢܐ ܡܡܛܝܢܐ، ܘܚܕܟܡܐ ܝܢܐ ܡܠܦܢܐ، ܘܚܕܟܡܐ ܒܬ ܗܘܝ ܝܠܦܢܐ. ܗܐ، ܗܐ، ܕܘܙ. ܘܠܐ ܒܨܪܝ، ܠܐ ܒܨܪܝ، ܠܐ ܝܠܦܢܐ. ܡܙܝܕܚ ܠܘܟܘܢ ܓܘ ܝܘܡܢ̈ܐ ܐܬܝܢ̈ܐ. ܗܐ، ܕܘܙ، ܕܘܙ. ܐܕܝܐ ܐܡܪܘܟ ܒܘܬ ܫܥܪܐ ܩܕ ܩܪܝܐ ܗܘܐ ܠܘܟ ܬܡܠ. ܐܢܐ ܐܝ moment ܠܐ ܝܘܢ ܗܘܝܬܐ ܬܡܐ. ܐܚܪܢܐ ܝܕܥܬ ܕܐܟܝ ܝܠܗ ܠܐܟܐ، ܠܐ ܝܘܢ ܒܝܕܥܝܐ ܐܝܟܐ ܝܘܢ ܗܘܐ، ܩܬܝ ܚܪܬܐ ܐܡܕܢ ܩܘܪܒܢ ܠܝ ܟܣ club، ܟܠ ܡܢ ܓܒܢ̈ܐ ܐܡܪܘܢ، ܫܡܥ ܠܟܝ، ܫܡܥ ܠܟܝ، ܐܗܐ ܝܠܕܐ ܩܕ ܐܬܝܐ ܝܠܗ ܡܢ ܥܝܪܩ، ܫܡܥ ܠܟܝ ܡܘ ܥܒܕ ܠܗ؟ ܐܡܪܝ ܡܘ ܥܒܕ ܠܗ؟ ܐܢܐ ܥܓܒ ܠܝ، ܐܡܪܝ ܐܗܐ ܡܘ ܥܒܝܕܬ ܬܡܐ؟ ܐܡܪܘܢ، ܫܡܥ ܠܟܝ ܚܕ ܐܢܐ ܫܥܪܐ ܩܪܝ ܠܗ، ܠܐ ܝܘܚ ܗܘܐ ܦܪܡܘܝܐ ܡܘ ܐܡܪܐ ܗܘܐ، ܐܝܢܐ ܒܟܝܐ ܝܘܢ ܒܐܬܝܐ ܝܗܘܐ. ܗܐ، ܐܡܪܘܢ ܐܢܬ ܩܡܘ ܠܐ ܓܪܫ ܠܟܝ video، ܩܡܘ ܠܐ ܫܩܠ ܠܟܝ film، ܐܘܐ ܝܠܐ ܫܥܪܐ ܒܩܪܝܐ ܝܗܘܐ. ܐܡܪܢ، ܐܝܬܠܗ ܪܒܐ ܫܥܪ̈ܐ ܕܘܢܐ ܓܘ internet، ܠܐ ܝܗܘܐ ܒܝܕܥܝܐ ܒܙܘܟ. ܒܣ ܡܓܢܘܟ ܩܕ ܐܬܐ ܠܘܟ ܘܚܝܬ ܩܕ ܩܪܝܐ ܠܘܟ ܐܝܐ ܫܥܪܐ ܡܢ ܒܝܡܐ ܘܕܡܓܕ ܐܢ ܩܕ ܠܐ ܝܗܘܐ ܒܝܕܥܝܐ ܠܫܢܐ، ܐܢܝ ܦܘܪܡܝ ܠܗܘܢ ܐܢܬ ܡܘ ܐܡܪܬ ܗܘܐ، ܦܘܪܡܝ ܠܗܘܢ. ܘܪܒܐ ܪܒܐ ܐܢܫ̈ܐ ܡܢܝ ܒܩܘܪܐ ܗܘܘ، ܐܘܐ ܡܢܝ ܝܠܗ، ܐܘܐ ܚܙܝܢ ܐܢܐ ܣܒܒ ܡܘܕܝ ܝܠܗ ܬܡܐ ܩܡ club، ܟܠܗ ܒܩܘܪܐ ܗܘܘ ܡܢܝ ܝܠܗ. ܐܚܪܢܐ ܐܢܐ ܒܬ ܓܪܒܢ ܩܕ film ܐܝܬܠܝ ܩܕ ܡܨܢ ܝܗܒܢ ܩܕ ܡܨܝܬܘܢ ܡܦܠܚܝܬܘܢ ܚܕܟܡܐ ܣܗܡܐ ܟܪܝܐ ܡܢܗ ܓܘ ܕܐܝܐ ܬܦܩܬܐ. ܗܐ، ܗܐ، ܪܒܐ ܨܦܝܝ. ܐܕܝܐ ܗܘܡܙܡ ܠܢ ܪܒܐ ܒܘܬ ܙܘܝܚܐ، ܒܘܬ festival، ܒܘܬ ܕܐܢܝ ܝܘܡܢ̈ܐ ܚܕܝ̈ܐ ܩܕ ܠܐܟܐ ܡܥܒܘܪܐ ܝܘܚ، ܐܝܢܐ ܕܥܪܚ ܥܠ ܐܬܪܐ، ܥܠ ܕܐܢܝ ܝܘܡܢ̈ܐ ܕܩܕ ܐܕܝܐ ܬܡܐ ܒܚܙܝܐ ܝܢܐ ܒܢܝ̈ ܐܘܡܬܐ ܕܝܢ. ܝܘܡܢ̈ܐ ܕܝܢ ܠܐܟܐ ܦܪܝܫܐ ܝܢܐ ܡܢ ܝܘܡܢ̈ܐ ܕܒܢܝ̈ ܐܘܡܬܢ ܬܡܐ. ܡܦܫܡܢܬܐ ܝܠܗ ܫܡܥܚ ܐܢ ܚܒܪ̈ܢܐ ܕܩܕ ܡܛܝܐ ܝܢܐ ܐܠܢ. ܡܦܫܡܢܬܐ ܝܠܗ ܚܙܚ ܠܗܘܢ ܐܢ ܨܘܪ̈ܝܬܐ ܕܩܕ ܡܨܠܘܝܐ ܝܢܐ ܓܘ Facebook. ܗܠ ܕܐܡ ܥܕܢܐ ܡܘܕܝ ܬܚܡܢܝܬ̈ܐ ܐܝܬܠܘܟ، ܡܘܕܝ ܩܘܘܡܐ ܝܠܗ، ܩܡܘ ܗܕܟܐ ܝܘܡܐ ܩܐ ܝܘܡ ܚܕ ܡܢܕܝ ܒܐܬܝܐ ܝܠܗ ܒܪܫܐ ܕܥܠܡܐ ܕܝܢ؟ ܗܠܒܬ ܠܐ ܝܘܢ ܒܝܕܥܝܐ ܡܘ ܗܡܙܡܢ ܒܘܬ ܕܐܘܐ ܢܘܩܙܐ، ܐܝܢܐ ܐܗܘܠ ܕܐܬܪܐ، ܐܢܐ ܚܕ ܒܣܗܡܐ ܕܓܢܝ ܚܕܝܐ ܝܘܢ، ܘܒܬ ܐܡܪܢ ܩܡܘ ܚܕܝܐ، ܝܥܢܝ ܐܝܓܗ ܕܐܡܪܚ ܗܘܐ ܩܕ ܐܗܐ ܫܒܒܐ ܝܠܗ ܙܒܛܘܢܐ ܐܪܥܬܢ، ܚܕܟܡܐ ܓܚܟܝ ܗܘܘ ܒܝܢ، ܗܪ ܡܢ ܐܬܘܪ̈ܝܐ ܕܝܢ. ܐܝܢܐ ܐܕܝܘܡ ܝܘܡܐ ܗܘܐ ܒܣܝܡܐ ܩܘܪܕܝܐ ܩܕ ܡܙܒܘܛܐ ܝܠܗ ܩܐܠܢ ܩܕ ܝܠܗ ܡܙܒܛܢܢܐ. ܒܝܕܥܝܐ ܕܐܟܝ، ܐܘܦ ܓܘ، ܡܨܚ ܐܡܪܚ ܠܗ، ܩܡ ܥܝܢܐ ܕܪܒܐ ܡܢ ܕܐܢܝ ܡܛܟܣܝܬ̈ܐ ܬܒܝܠܝ̈ܐ. ܐܝܟ Human Rights Watch ܕܝܠܗ ܚܕ ܡܢ ܛܟܣܝܬ̈ܐ ܕܙܕܩܐ ܕܒܪܢܫܐ ܬܒܝܠܝܬܐ. ܝܥܢܝ ܐܚܪܢܐ، ܐܗܘܠ ܝܠܗ ܐܝܟ ܗܕܟܐ. ܐܪ̈ܥܬܐ ܠܐ ܡܢ ܐܕܝܘܡ ܦܝܫܐ ܝܢܐ ܙܘܒܛܢ̈ܐ، ܦܝܫܐ ܝܢܐ ܙܘܒܛܢ̈ܐ ܡܢ ܫܢܬܐ ܕ1961. ܟܡܐ ܕܐܝܬ ܐܘܪ̈ܚܬܐ ܦܝܫܐ ܝܢܐ ܓܘܪܒܐ، ܐܘܪ̈ܚܬܐ ܩܢܘܢܝ̈ܐ ܗܠܒܬ، ܚܫܬܐ ܠܒܝܬ ܕܝܢܐ، ܫܟܝܬܐ، ܡܪܐ ܩܐ ܕܐܘܐ، ܬܘܐ ܡܢ ܕܐܘܐ، ܗܡܙܡܬܐ ܦܘܠܝܛܝܩܝܬܐ ܚܠܝܬܐ، ܝܥܢܝ، ܠܐ ܥܒܕ ܠܗ ܚܕ ܐܢܢܩܝܘܬܐ، ܚܕ ܝܘܬܪܢܐ ܩܕ ܐܝܐ ܙܒܛܬܐ ܦܝܫܐ ܫܩܠܬܐ ܡܢ ܐܪܥܬܢ. ܐܝܢܐ ܗܕܝܐ ܗܘܝ ܒܣܝܡ̈ܐ ܐܢܫ̈ܐ ܕܢܐܠܐ ܩܕ ܐܢܝ ܬܘܚܡܢܗ ܥܒܕܝ ܚܕ ܬܓܠܝܬܐ، ܦܠܛܝ، ܐܦܢ ܕܝܗܘܐ ܡܪܐ ܩܐ ܚܘܟܡܐ ܕܩܘܪܕܝܐ، ܦܪܠܡܢ ܕܩܘܪܕܝܐ، ܐܝܢܐ ܢܝܫܐ ܝܗܘܐ ܩܕ ܐܚܢܝ ܥܒܕܚ ܬܓܠܝܬܐ ܩܕ ܐܘܦ ܕܘܢܝܐ ܝܕܥܐ ܩܕ ܐܚܢܝ ܠܐܟܐ ܦܝܫܚ ܙܠܝܡܐ ܒܫܩܠܬܐ ܕܐܪ̈ܥܬܐ ܕܒܫܩܠܐ ܝܢܐ ܡܢܢ، ܘܠܐ ܐܚܟܝ ܐܪ̈ܥܬܐ، ܝܥܢܝ ܗܕܝܐ ܐܝܬܠܢ ܠܐܟܐ ܐܘܦ ܐܣܟܘܠܝ̈ܐ ܝܠܘܦ̈ܐ ܕܝܢ ܓܘ ܡܕܪܫܝܬܐ، ܗܝ ܙܡܪܬܐ ܐܘܡܬܢܝܬܐ ܕܒܙܡܪܐ ܝܢܐ، ܒܙܡܪܐ ܝܢܐ ܙܡܪܬܐ ܕܩܘܪܕܝܐ. ܝܥܢܝ ܝܠܗ ܐܝܟ ܩܢܘܢ. ܡܪܘܡܐ ܝܢܐ ܒܥܝܕܚ ܕܩܘܪܕܝܐ، ܠܐ ܝܘܚ ܒܡܨܝܐ ܡܪܡܚ ܐܬܐ ܕܓܢܢ، ܐܝܟ ܡܕܪܫܝܬܐ ܕܝܘܚ ܐܚܢܝ ܓܘܗ ܐܚܟܝ. ܐܝܬܠܢ ܪܒܐ ܩܛܪ̈ܐ ܓܘ ܐܬܪܐ، ܗܠܒܬ ܠܐ ܐܚܟܝ ܡܢ ܩܘܪܕܝܐ، ܝܥܢܝ ܗܕܝܐ ܐܡܪܚ ܗܘܐ، ܝܥܢܝ ܩܕ داعش ܡܢ ܚܕ ܓܒܐ ܝܠܗ، ܩܘܪܕܝܐ ܡܢ ܚܕ ܓܒܐ ܐܚܪܢܐ، ܘܬܘܬܒܘܬܐ ܦܠܛܬܐ ܕܒܢܝ̈ ܐܘܡܬܢ ܒܫܒܩܐ ܠܐܬܪܐ ܐܘܦ ܗܝ، ܝܥܢܝ ܒܚܫܒܢ ܚܕ ܡܢܕܝ ܒܘܫ ܡܡܪܥܢܐ ܝܠܗ ܩܐܠܢ، ܝܥܢܝ ܐܢ ܗܘܚ ܗܘܐ ܟܡܐ ܕܗܘܚ ܗܘܐ ܦܝܫܢ̈ܐ، ܒܠܟܐ ܕܐܢܐ ܡܢܕܝܢ̈ܐ ܐܘܦ ܐܢ ܕܒܪܝ ܗܘܐ، ܐܝܢܐ ܒܠܟܐ ܕܒܘܫ ܡܨܚ ܗܘܐ ܟܠܚ ܗܘܐ ܩܡ ܕܐܢܐ ܡܢܕܝܢ̈ܐ. ܡܦܫܡܢܬܐ ܝܠܗ ܕܡܓܕ، ܐܝܢܐ ܐܝܟ ܕܐܝܘܢ ܐܓܙܝ ܒܙܡܪܐ ܝܠܗ ܓܘ ܕܐܝܐ ܙܡܪܬܐ ܕܝܗ ܚܪܬܐ، ܩܕ ܐܘܦ ܐܢ ܬܪܝ ܬܠܬܐ ܐܬܘܪ̈ܝܐ ܒܬ ܒܢܝ ܐܬܘܪ ܚܕܬܐ. ܝܥܢܝ، ܗܝܒܝ ܗܪ ܐܝܬܢ ܐܘܦ ܐܢ ܗܘܝ ܬܪܝ ܓܢܝܗܝ ܦܝܫܐ ܬܡܐ، ܐܓܪܬܢ ܝܠܗ ܩܕ ܡܢܘܟܘܢ ܐܚܬܘܢ ܐܬܘܪ̈ܝܐ ܕܠܐܟܐ، ܐܬܘܪ̈ܝܐ ܕܓܘ ܡܘܕ ܐܬܪܐ ܕܒܚܝܐ ܝܢܐ، ܩܕ ܐܢܝ ܒܠܟܐ ܕܗܘܝ ܠܗܘܢ ܚܕܟܡܐ ܐܣܘܪ̈ܐ ܥܡ ܚܘܟܡܐ ܕܝܗ، ܩܕ ܡܕܥܝ ܠܗܘܢ ܩܨܬ ܡܘܕܝ ܝܠܗ، ܩܕ ܐܢ ܚܘܟܡܐ ܓܪܒܝ ܩܕ ܫܪܝ ܠܗ ܐܝܐ ܩܨܬ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܒܠܟܐ ܕܫܪܝ ܝܢܐ ܪܒܐ ܩܛܪ̈ܐ ܡܩܕܡ ܥܕܢܐ ܓܘ ܚܕܟܡܐ ܡܠܘܐ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܩܐ ܡܪܝ ܚܢܐ. ܠܐ ܕܡܪܝܘܚܐ، ܒܣܝܡܐ ܪܒܐ. ܐܕܝܐ ܠܐ ܡܪܝܚܐ ܚܕ ܐܗܐ ܕܦܟܬܢ، ܣܒܒ ܐܕܝܘܡ ܒܠܝܠܐ ܒܪܚܫܐ ܝܘܬ، ܥܕܢܐ ܪܒܐ ܟܪܝܬܐ ܝܠܗ، ܠܝܬ ܠܢ ܥܕܢܐ ܪܒܐ. ܘܐܕܝܐ ܡܢܕܪܫ ܐܙܠܚ club، ܙܡܪܢ ܒܙܡܪܐ، ܪܩܕܢ ܒܪܩܕܐ، ܘܡܢ ܦܪ̈ܝܫܐ ܦܪ̈ܝܫܐ ܡܕܝܢܬ̈ܐ ܕܪܘܣܝܐ ܟܦܝܫܐ ܝܢܐ ܠܐܟܐ ܓܘܕܐ ܕܪܩܕܐ، ܕܙܡܪܐ، ܛܠܢܐ ܕfootball. ܐܕܝܘܡ ܠܐ ܡܕܥܬ ܚܙܐ ܠܘܟ ܛܒܘܠܐ ܗܘܐ ܓܘܬܐ ܐܕܝܘܡ، ܠܝܬ ܗܘܝܐ ܐܝ moment. ܣܡ ܕܓܢܝ ܐܘܦ ܬܡܠ ܚܫ ܠܝ ܥܒܕܢ ܗܘܐ live ܡܢ ܬܡܐ، ܐܝܢܐ ܐܢܐ ܡܨܚ ܐܡܪܚ ܠܗ ܚܕ ܐܣܟܝܡܐ ܓܘܢܝܐ ܓܘܬܐ ܠܐ ܡܚܒܢܗ، ܝܥܢܝ، ܐܝܢܐ ܚܫ ܠܝ ܐܚܟܝ ܒܚܙܝܐ ܝܘܢ ܗܘܐ ܚܕܟܡܐ ܐܬܘܪ̈ܝܐ ܓܡܝܥܐ ܥܠ ܐܘܕܠܐ، ܒܣܡܬܐ ܝܗܘܐ. ܘܐܕܝܐ ܟܠ ܥܠܡܐ ܩܕ ܝܠܗ ܓܘ ܡܬܐ، ܐܝܢܐ ܩܡ club ܕܡܬܐ، ܓܘ ܟܢܬܪܘܢ ܕܡܬܐ، ܘܐܚܢܢ ܚܕܟܐ ܡܘܢܝܚ ܠܢ، ܚܕܟܐ ܚܕ ܩܛܥܐ ܠܚܡܐ ܐܟܠ ܠܢ، ܚܕ coffee ܫܬܝ ܠܢ، ܘܕܦܟܬܐ ܥܒܝܕܐ ܠܢ، ܘܐܕܝܐ ܡܢܕܪܫ ܕܥܪܚ ܬܡܐ ܟܣ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܐܕܝܘܡ ܦܝܫܐ ܓܘ ܕܐܗܐ ܡܬܐ، ܘܒܠܟܐ ܕܡܢܕܪܫ ܫܩܠܚ ܦܝܠܡܐ ܡܢ ܬܡܐ، ܘܡܨܠܚ ܠܗܘܢ ܠܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܚܙܝܬܘܢ ܘܝܕܥܝܬܘܢ ܒܣ ܐܬܘܪ̈ܝܐ ܕܪܘܣܝܐ ܒܘܫ ܙܘܕܐ. ܘܗܘܝܬ ܒܣܝܡܐ ܩܐ ܚܘܒܘܟ، ܗܘܝܬ ܒܣܝܡܐ ܩܕ ܐܬܐ ܠܘܟ ܡܛܐ ܠܘܟ ܠܐܟܐ، ܟܡܐ ܣܥܬ̈ܐ ܗܘܝܬ ܓܘ ܐܘܪܚܐ، ܗܠ ܡܛܝܬ ܥܠ ܡܘܣܟܘ، ܗܚܪܬܐ ܡܢ ܡܘܣܟܘ ܗܠ ܐܘܪܡܝ. ܪܒܐ ܡܦܫܡܢܬܐ ܝܠܗ ܩܕ ܠܐ ܦܝܫܬ ܒܘܫ ܙܘܕܐ، ܐܬܝܬ ܗܘܐ ܡܕܝܢܬܐ ܕܟܪܣܢܕܪ، ܬܡܐ ܚܙܝܬ ܗܘܐ ܪܒܐ ܡܢܕܝܢ̈ܐ ܘܬܦܩܬ ܗܘܐ ܒܒܢܝ̈ ܐܘܡܬܐ ܕܝܢ. ܐܝܢܐ ܕܐܟܝ ܕܐܡܪܘܟ، ܐܗܐ ܐܬܝܬܘܟ ܝܠܗ ܐܬܝܬܐ ܕܩܕܡܝܬܐ، ܐܝܢܐ ܠܐ ܝܠܗ ܕܐܚܪܝܬܐ. ܒܗܝܒܝ ܝܘܚ ܩܕ ܒܬ ܐܬܝܬ ܘܒܬ ܥܒܕܚ ܪܒܐ ܫܘܠܢ̈ܐ ܫܦܝܪ̈ܐ، ܘܝܗܒܚ ܫܠܡܐ ܩܐ ܟܠ ܒܢܝ̈ ܐܘܡܬܢ ܐܕܝܐ ܓܘ ܐܬܪܐ، ܘܐܙܠܬ ܡܛܝܬ ܬܡܐ ܡܡܛܝܬ ܠܗܘܢ ܫܠܡܢ، ܘܐܝܬܠܢ ܣܒܪܐ ܩܕ ܠܐ ܗܘܝ ܠܢ ܐܢܝ problem ܩܕ ܐܝܬܠܢ ܐܕܝܐ. ܩܕ ܐܢ ܒܢܝ̈ ܐܘܡܬܐ ܕܝܢ ܐܕܝܐ ܦܝܫܐ ܝܢܐ ܬܡܐ، ܗܕܟܐ ܡܐܟ ܕܝܢ ܪܗܬ ܚܝܝ، ܥܒܕܝ ܙܘܝܚܐ، ܫܪ̈ܘܬܐ، ܝܠ̈ܐ ܡܩܪܝ ܠܗܘܢ، ܘܨܦܝܝ ܚܝܘܬܐ ܡܘܪܝ، ܕܐܟܝ ܕܐܕܝܐ ܐܚܢܢ ܟܠܢ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ. ܕܐܟܝ ܕܐܘܕܝܘ ܐܢܬ ܒܚܙܝܐ ܝܘܬ ܚܝܘܬܐ ܕܝܢ ܠܐܟܐ. ܡܢ ܕܐܝܐ ܙܘܕܐ ܠܐ ܝܘܚ ܒܥܝܐ، ܗܕܟܐ ܗܘܝܐ ܪܒܐ ܒܚܕܚ. ܒܚܝܠܐ ܕܐܠܗܐ. ܗܘܝܬܘܢ ܒܣܝܡ̈ܐ، ܗܘܝܬ ܐܢܬ ܒܣܝܡܬܐ ܪܒܐ، ܕܐܝܢ ܩܕ ܪܒܐ ܡܢܕܝܢ̈ܐ ܩܘܠܚ ܝܢܐ ܥܕܢܐ ܠܐ ܝܠܗ ܗܘܝܬܐ ܩܕ ܥܒܕܢܘܟ ܪܒܐ ܡܢܗ، ܚܕܟܡܐ ܡܢܗ ܡܘܢܫܝܐ، ܚܕܟܡܐ ܡܢܗ، ܚܕܟܡܐ ܡܢܗ ܥܒܝܕܐ، ܚܕܟܡܐ ܡܢܗ ܥܒܝܕܐ ܝܢܐ، ܐܝܢܐ ܦܝܫܐ ܝܢܐ ܓܘ ܡܘܣܟܘ. ܓܘ ܡܘܣܟܘ، ܐܢܝ ܒܫܕܪܚ ܠܗܘܢ ܒܚܕ ܐܘܪܚܐ. ܗܘܝܬ ܒܣܝܡܬܐ ܕܡܓܕ ܩܕ ܗܡܫܐ ܐܢܬ ܘܟܡܝܪܐ ܕܝܟܝ، ܡܨܚ ܐܡܪܚ ܐܝܐ ܟܡܝܪܐ ܙܥܘܪܬܐ، ܓܪܘܒܬܐ ܝܘܬ ܩܕ ܥܒܕܬ ܡܢܕܝܢ̈ܐ ܓܘܪ̈ܐ ܒܐܘܪܚܐ ܕܗܓܝܢܐ ܐܬܘܪܝܐ، ܟܠܗ ܥܒܕܘܝܬ̈ܐ ܕܗܘܝܐ ܝܢܐ ܠܐܟܐ، ܕܘܟܪܢܐ، ܙܘܝܚ̈ܐ، ܡܘܬܝܬܐ ܥܠ ܕܗܝ ܦܬܐ ܕܗܘ website. ܗܘܝܬ ܒܣܝܡܬܐ ܪܒܐ، ܗܠܒܬ ܐܘܦ ܐܢܐ ܗܕܝܐ ܐܝܟ ܪܘܫ، ܡܚܘܒܚ ܩܕ ܗܘܝ ܠܢ ܚܕܟܡܐ ܐܣܘܪ̈ܐ ܡܥܘܕܠܐ، ܫܩܠܚ ܝܗܒܚ ܦܝܠܡ̈ܐ ܩܐ ܥܘܕܠܐ، ܡܦܠܚܚ ܦܝܠܡ̈ܐ ܕܥܘܕܠܐ، ܣܒܒ ܐܗܐ ܝܠܗ ܢܝܫܐ ܕܪܘܫ ܩܕ ܡܢ ܟܠܗ، ܡܨܚ ܐܡܪܚ ܠܗ ܐܢܝ ܕܐܝܬ ܠܗ website ܝܢ ܐܝܢܐ ܚܕܟܡܐ ܫܘܦܢ̈ܐ ܕmedia ܓܘ Facebook ܘinternet، ܫܩܠܚ ܝܗܒܚ ܡܢܗ، ܗܘܝ ܐܣܘܪ̈ܢ ܨܦܝܝ ܡܥܘܕܠܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܫܠܡܐ ܚܘܒܐ ܘܐܝܩܪܐ ܩܐ ܟܠ ܕܦܪܓ ܠܗ ܐܗܐ ܬܦܩܬܐ، ܚܡܠܝܬܘܢ ܘܬܚܡܢܝܬܘܢ ܒܚܕ ܐܬܝܬܐ ܠܪܘܣܝܐ، ܠܐ ܦܫܡܝܬܘܢ، ܗܡܢܝܬܘܢ ܐܠܝ ܐܘܦܢ ܟܡܐ ܕܦܪܥܝܬܘܢ ܩܐܠܗ ܗܪ ܠܐ ܦܫܡܝܬܘܢ، ܒܣܡܬܐ ܝܠܗ ܪܒܐ. ܡܐܟܘܠܝܬ̈ܐ ܒܣܝܡ̈ܐ ܝܢܐ، ܪܩܕܐ ܪܒܐ ܦܪ̈ܝܫܐ ܒܣܝܡ̈ܐ ܝܢܐ، ܝܥܢܝ ܐܚܢܝ ܐܕܝܐ ܐܝܬܠܢ ܫܝܚܢܝ، ܠܐܟܐ ܫܝܚܢܝ ܗܘܝܐ ܝܠܗ ܦܨܠܐ ܦܨܠܐ، ܝܥܢܝ ܠܐ ܝܠܗ ܐܚܟܝ ܚܕ ܦܨܠܐ ܕܫܝܚܢܝ، ܚܕܟܡܐ ܪܩܕܐ ܕܡܓܕ ܡܪܘܫܐ ܝܠܗ ܐܢܫܐ ܩܕ ܐܘܡܬܐ ܒܚܝܐ ܝܠܗ، ܚܫܝܒܚ ܗܘܐ ܩܕ ܐܘܡܬܐ ܚܝܐ ܐܚܟܝ ܓܘ ܐܬܪܐ ܕܓܢܗ، ܐܝܢܐ ܗܪ ܒܚܝܐ ܝܠܗ ܐܦܢ ܦܝܫܬܐ ܝܠܗ ܒܘܪܒܙܬܐ ܓܘ ܫܪܟܐ ܕܐܬܪ̈ܘܬܐ. ܐܝܟ ܕܝܕܥ ܠܝ ܩܕ ܐܘܪܡܝ ܫܢܬ 1924 ܬܘܬܐ ܝܠܗ، ܘܡܘܬܒܐ ܝܢܐ ܫܡܗ ܠܕܗܝ ܐܘܪܡܝ ܕܫܒܝܩܐ ܗܘܐ ܡܢ ܐܝܪܢ، ܘܚܘܟܡܐ ܠܐܟܐ ܣܢܝܕܘܟܘܢ ܝܢܐ ܩܐ ܗܪ ܕܦܐܫ ܫܡܗ ܐܘܪܡܝ. ܗܕܝܐ ܐܝܬܢ ܠܐܟܐ ܩܝܡܬܐ ܕܣܗܕ̈ܐ، ܐܝܬܠܢ ܡܪܐ ܗܘܐ ܩܕ 50% ܡܢ ܐܬܘܪ̈ܝܐ ܕܡܬܐ ܗܘܝܐ ܝܢܐ ܣܗܕ̈ܐ ܓܘ ܦܠܫܐ ܬܒܝܠܝܐ ܬܪܝܢܐ. ܘܩܘܕܡܐ ܝܠܗ ܝܘܡܐ ܕܙܟܘܬܐ، ܕܓܠܝܒܘܬܐ ܕܪܘܣܝܐ ܒܬ ܗܘܚ ܬܡܐ ܓܘ ܡܘܣܟܘ. ܗܠܒܬ ܐܗܐ ܡܢܕܝ ܡܚܕܝܢܐ ܝܠܗ ܩܕ ܫܘܠܛܢܐ ܕܪܘܣܝܐ ܘܫܘܠܛܢܐ ܕܐܬܪ̈ܘܬܐ ܐܚܪ̈ܢܐ ܕܝܘܚ ܕܒܝܚܐ ܩܐܠܗ ܩܕ ܒܝܕܥܝܐ ܝܢܐ ܐܝܟ ܚܕܟܡܐ ܐܢܫ̈ܐ ܕܘܟܢ̈ܐ، ܒܝܕܥܝܐ ܝܢܐ ܐܝܟ ܚܕܟܡܐ ܐܢܫ̈ܐ ܨܦܝ̈ܐ، ܡܪܐ ܕܡܕܝܢܝܘܬܐ، ܡܪܐ ܕܚܘܒܐ. ܗܕܝܐ ܐܬܘܪܝܐ ܒܠܟܐ ܕܓܘ ܐܝܪܢ ܗܘܝܐ ܝܠܗ ܚܕ ܦܠܚܐ، ܗܘܝܐ ܝܠܗ، ܫܩܝܠܐ ܝܠܗ ܟܟܐ ܘܗܘܝܐ ܝܠܗ ܡܢ ܐܝܪܢ ܘܡܘܩܛܠܐ ܝܠܗ ܓܢܗ ܩܐ ܚܛܪ ܐܬܪܐ ܕܐܝܪܢ، ܘܗܪ ܗܕܟ ܓܘ ܥܝܪܩ ܘܗܪ ܗܕܟ ܓܘ ܣܘܪܝܐ. ܝܥܢܝ ܐܗܐ ܡܙܒܘܛܐ ܝܠܗ ܩܕ ܐܬܘܪܝܐ ܐܝܟܐ ܕܗܘܐ ܗܘܝܐ ܝܠܗ ܫܪܝܪܐ ܡܢ ܕܗܘ ܐܬܪܐ ܕܒܚܝܐ ܝܠܗ ܓܘܗ ܘܕܒܚܐ ܝܠܗ ܚܝܘܬܐ ܕܓܢܗ، ܝܥܢܝ ܒܚܫܒܢ ܚܝܘܬܐ ܝܠܗ ܚܕ ܡܢܕܝ ܪܒܐ ܛܝܡܢܐ ܟܠ ܚܕ ܟܣ ܓܢܗ. ܒܕܒܚܐ ܝܠܗ ܩܐ ܕܗܘ ܐܬܪܐ ܐܦܢ ܕܠܐ ܝܠܗ ܐܬܪܐ ܫܪܫܝܐ. ܦܐ ܕܐܟܝ ܒܬ ܗܘܝ ܗܘܐ ܐܢ ܗܘܝ ܗܘܐ ܐܬܪܐ ܕܓܢܗ ܡܘ ܒܬ ܥܒܕ ܗܘܐ. ܕܡܓܕ ܚܕ ܡܢܕܝ ܝܠܗ ܩܕ ܫܒܩ ܠܗ ܐܢܫܐ ܗܘܝ ܠܗ ܪܒܐ ܐܝܩܪܐ ܩܕ ܐܝܬܠܗ، ܝܥܢܝ ܕܝܠܗ ܐܣܝܪܐ ܒܚܕ ܐܘܡܬܐ، ܫܡܗ ܝܠܗ ܐܬܘܪ، ܫܢ̈ܐ ܕܝܗ ܡܕܝܢܝܘܬܗ ܒܓܪܫܐ ܠܚܕ ܬܫܥܝܬܐ ܩܘܪܒܐ ܕ7000 ܫܢ̈ܐ. ܐܦܢ ܕܚܕܟܡܐ ܗܕܝܐ، ܚܕܟܡܐ ܚܫܒܝ ܩܕ ܗܕܝܐ ܝܘܚ ܥܒܪܐ ܓܘ ܚܕܟܡܐ ܡܢ ܝܘܡܢ̈ܐ ܠܐ ܒܣܝܡ̈ܐ، ܠܐ، ܕܡܓܕ ܐܚܪܢܐ ܬܫܥܝܬܐ ܟܠܗ ܡܠܝܬܐ ܝܗܘܐ ܡܢ ܦܠܫ̈ܐ، ܐܝܢܐ ܐܚܢܝ ܗܪ ܬܘܡܡܚ، ܗܪ ܗܘܝܚ ܦܝܫܢ̈ܐ، ܗܪ ܚܘܡܝܚ ܠܡܪܕܘܬܢ، ܗܪ ܡܘܫܡܥܚ ܠܐܒܗ̈ܬܢ، ܩܐ ܗܕܟܐ ܒܛܠܒܐ ܝܘܢ ܐܘܦ ܡܢ ܝܠ̈ܐ ܙܥܘܪ̈ܐ ܕܠܐܟܐ ܕܓܘ ܪܘܣܝܐ، ܦܪܝܫܐܝܬ ܠܐܟܐ ܓܘ ܐܘܪܡܝ، ܩܕ ܠܫܢܘܟܘܢ ܠܐ ܬܠܩܝܬܘܢ ܠܗ، ܝܠܦܘܢ. ܗܠܒܬ ܗܡܙܡܬܝ ܠܐ ܐܚܟܝ ܩܐ ܝܠ̈ܐ، ܩܐ ܒܒܐ ܘܝܡܐ ܕܝܠ̈ܐ ܙܥܘܪ̈ܐ ܩܕ ܐܢܝ، ܩܕ ܡܠܦܝ ܠܗܘܢ ܠܫܢܐ ܒܟܠ ܐܘܪܚܐ ܕܗܘܝܐ، ܐܘܦܢ ܗܘܝܐ ܒܐܘܪܚܐ ܕܥܕܬܐ، ܝܥܢܝ ܥܕܬܐ ܪܒܐ ܓܗ̈ܐ ܥܒܕܐ ܟܪ ܚܝܠܢܐ ܩܕ ܩܐ ܡܠܦܬܐ ܕܠܫܢܐ، ܝܥܢܝ ܒܚܙܝܐ ܝܘܢ ܚܕܟܡܐ ܝܠ̈ܐ ܠܐܟܐ ܗܡܙܘܡܐ ܝܢܐ ܒܠܫܢܐ ܐܬܘܪܝܐ ܪܒܐ ܨܦܝܐ ܕܡܓܕ، ܝܥܢܝ ܐܝܟ ܕܐܢ ܗܘܐ ܚܝܐ ܓܘ ܐܬܪܐ. ܚܕ ܡܢܕܝ ܡܚܕܝܢܐ ܝܠܗ، ܘܐܘܦ ܐܘܢ ܕܠܐ ܝܠܗ ܒܝܕܥܝܐ ܠܫܢܐ ܐܬܘܪܝܐ، ܩܘܪܒܐ ܕ25 ܫܢ̈ܐ، 30 ܫܢ̈ܐ ܐܝܬ ܠܗ، ܐܝܓܗ ܕܝܕܥܝܐ ܝܠܗ ܩܕ ܠܐ ܝܠܗ ܡܨܝܐ ܗܡܙܡ ܒܠܫܢܐ ܐܬܘܪܝܐ ܡܢܝ، ܘܐܢܐ ܠܐ ܝܕܥܢ ܠܫܢܐ ܕܐܘܪܘܣܢܝܐ، ܘܠܝܬ ܠܢ ܚܕ ܠܫܢܐ ܩܕ ܗܡܙܡܚ ܡܘܕܐ، ܐܘܢ ܐܝܟ ܐܡܪܐ ܝܠܗ ܩܕ ܒܢܚܦܢ ܕܠܝܢ ܒܝܕܥܝܐ ܠܫܢܐ ܕܓܢܝ. ܦܫܒܘܩܘܢ ܝܠܘܟܘܢ ܩܕ ܝܠܦܝ ܠܫܢܐ، ܡܠܦܝܡܘܢ ܠܗܘܢ، ܩܕ ܚܕ ܝܘܡܐ ܐܘܐ ܠܫܢܐ ܗܘܐ ܐܝܟ ܚܕ ܟܟܐ، ܚܕ ܙܝܢܐ ܕܝܗ، ܩܕ ܡܨܝ ܫܩܠܝ ܘܝܗܒܝ ܥܡ ܐܚܘܢܘ̈ܬܐ ܐܬܘܪ̈ܝܐ ܕܓܘ ܟܠܗ ܕܘܢܝܐ. ܒܣܝܡܐ. ܒܣܝܡܐ ܪܒܐ ܚܝܬ، ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ. ܘܗܘܝ ܒܣܝܡܐ ܟܠ ܒܢܝ̈ ܐܘܡܬܢ، ܟܠ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܘܦܘܫܘܢ ܥܡܢ ܓܘ ܚܘܪܙܐ ܕܝܢ، ܐܚܢܢ ܬܪܝ ܝܘܡܢ̈ܐ ܕܒܬ ܗܘܚ ܓܘ ܐܘܪܡܝ، ܐܦܢ ܕܐܪܚܢ ܐܕܝܘܡ ܒܠܝܠܐ ܒܪܚܫܐ ܝܠܗ، ܐܝܢܐ ܐܚܢܢ ܐܘܦ ܬܪܝ ܝܘܡܢ̈ܐ ܒܥܒܕܢ ܓܘ ܕܐܝܐ ܥܕܢܐ ܕܦܝܫܐ ܝܠܗ ܠܐܟܐ. ܐܚܢܢ ܒܬ ܗܘܚ ܓܘ ܡܬܐ، ܩܘܕܡܐ ܝܠܗ ܝܘܡܐ ܕܓܠܝܒܘܬܐ، 9 ܒܝܪܚܐ ܕܡܐܝ، ܝܠܗ ܓܠܝܒܘܬܐ ܓܘ ܦܠܫܐ ܬܪܝܢܐ ܕSoviet Union ܗܝ ܥܕܢܐ، ܘܕܐܟܝ ܕܐܡܪܘܟ، ܪܒܐ ܣܗܕ̈ܐ ܗܘܝܐ ܝܢܐ ܕܐܬܘܪ̈ܝܐ ܓܘ ܕܐܗܐ ܦܠܫܐ ܫܘܪܟ ܝܢܐ ܪܒܐ ܡܢ ܒܢܝ̈ ܐܘܡܬܢ، ܘܣܒܘܢܐ ܕܝܝ ܗܘܝܐ ܝܠܗ ܓܢܒܪܐ ܓܘ ܕܐܗܐ ܦܠܫܐ، ܪܒܐ ܡܕܠ ܗܘܝܐ ܝܠܗ، ܘܚܠܘܒܐ ܕܝܢ، ܚܠܘܒܐ ܕܒܒܝ ܝܗܘܐ Hero of Soviet Union ܓܘ ܦܠܫܐ ܬܪܝܢܐ. ܘܡܢ ܡܢܝ ܒܩܪܬ، ܟܠ ܚܕ ܓܘ ܒܝܬܗ ܐܝܬܠܗܘܢ ܚܕ ܣܒܘܢܐ، ܚܕ ܡܡܘܢܐ، ܚܕ ܚܠܘ، ܝܐ ܡܢܝ ܩܕ ܗܘܝܐ ܝܠܗ، ܩܕ ܫܘܪܟ ܝܠܗ ܓܘ ܦܠܫܐ ܬܪܝܢܐ، ܘ50% ܠܐ ܝܢܐ ܕܝܪܐ ܒܝܬܐ. ܠܐ ܝܢܐ ܕܝܪܐ. ܩܐ ܛܘܦܣܐ ܢܢܝ ܕܢܝ، 10 ܐܚܘܢܘ̈ܬܐ ܗܘܝܐ ܝܠܗ ܢܢܝ. ܬܡܢܝܐ ܡܢܝܗܝ ܫܘܪܟ ܝܢܐ ܓܘ ܦܠܫܐ، ܐܪܒܥܐ ܡܢܝܗܝ ܠܐ ܝܢܐ ܕܝܪܐ. ܐܪܒܥܐ ܕܝܪܐ ܝܢܐ، ܘܚܕ ܡܢܝܗܝ Hero of Soviet Union. ܘܩܘܕܡܐ ܝܠܗ ܝܘܡܐ ܕܕܟܪܐ ܕܐܢܝ ܣܗܕ̈ܐ ܕܝܢ ܩܕ ܗܘܝܐ ܝܢܐ ܓܘ ܦܠܫܐ. ܘܥܠܡܐ ܕܝܢ ܗܡܫܐ ܗܘܝܐ ܝܠܗ ܓܘ ܦܠܫܐ ܘܗܡܫܐ ܗܘܝܐ ܝܠܗ ܣܗܕ̈ܐ. ܚܙܝ ܟܡܐ ܫܢ̈ܐ ܩܕܡ ܐܕܝܐ، 200 ܫܢ̈ܐ ܩܕܡ ܐܕܝܐ، ܒܒܐ ܣܒܐ ܕܝܢ ܦܠܝܛܐ ܝܢܐ ܡܢ ܐܘܪܡܝ، 190 ܫܢ̈ܐ ܩܕܡ ܐܕܝܐ. ܐܬܝܐ ܝܢܐ ܠܐܟܐ، ܠܐܟܐ ܢܦܝܠܐ ܝܢܐ ܓܘ ܚܕ ܩܕܐ ܐܚܪܬܐ. ܘrevolution، ܘܡܢ ܒܬܪ ܗܕܐ ܟܦܢܐ، ܘܡܢ ܒܬܪ ܗܕܐ ܫܢܬܐ 37 ܩܛܠܐ ܥܕܢܐ ܕܣܬܠܝܢ، ܪܒܐ ܣܗܕ̈ܐ ܗܘܝܐ ܝܢܐ ܠܗܝ ܥܕܢܐ. ܡܢ ܒܬܪ ܗܕܐ ܦܠܫܐ ܬܪܝܢܐ. ܐܕܝܐ ܚܩܝܪܐ ܫܡܐ ܕܐܠܗܐ، ܚܝܘܬܐ ܠܐܟܐ ܨܦܝܝ ܝܠܗ، ܘܕܐܟܝ ܕܐܡܪܝ، ܒܨܘܪܐ ܝܘܚ ܩܕ ܟܠ ܒܢܝ̈ ܐܘܡܬܢ، ܩܕ ܐܕܝܘܡ ܝܘܡܐ ܒܕܐܗܐ ܕܪܐ ܡܘܪܕܢܐ ܒܚܙܝܐ ܝܢܐ ܝܘܡܢ̈ܐ ܟܘܡܐ، ܕܐܟܝ ܓܘ ܣܘܪܝܐ، ܕܐܟܝ ܓܘ ܥܝܪܩ، ܐܢܝ ܝܘܡܢ̈ܐ ܠܐ ܚܙܝ ܠܗܘܢ. ܗܘܝܬܘܢ ܪܒܐ ܒܣܝܡܐ. ܫܒܩܚ ܒܫܝܢܐ ܩܐ ܟܠܘܟܘܢ ܡܪܝ ܚܠܢ ܘܒܣܝܡܐ ܪܒܐ. ܘܒܨܘܪܐ ܝܘܚ ܩܕ ܐܗܐ ܠܐ ܝܠܗ ܬܦܩܬܐ ܐܚܪܝܬܐ. ܘܕܐܟܝ ܕܐܡܪܘܟ، ܦܠܚܐ ܝܘܚ ܡܘܕܠܐ ܐܝܕܐ ܒܐܝܕܐ، ܗܓܢܐ ܐܬܘܪܝܐ، ܪܘܫ، ܝܐ ܦܪ̈ܨܘܦܐ ܐܚܪ̈ܢܐ ܩܕ ܐܝܬܠܗܘܢ website ܝܐ group ܝܐ ܚܕ ܡܢܕܝ. ܐܚܢܢ ܪܙܝ ܝܘܚ ܦܠܚܚ ܥܡ ܟܠܘܟܘܢ، ܘܐܝܕܐ ܒܐܝܕܐ ܟܠܢ ܡܘܕܠܐ. ܐܝܕܐ ܒܐܝܕܐ ܟܠܢ ܡܘܕܠܐ. ܗܘܝܬܘܢ ܒܣܝܡܐ. ܗܘܝܬܘܢ ܒܣܝܡܐ ܘܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ.